ܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ 11، ܕܪܫܐ ܬܡܝܢܝܐ، الدرس الثامن. ܓܘ ܕܐܘܐ ܕܪܫܐ ܝܠܘܦܢ ܥܙܝܙ̈ܐ، ܒܓܘ ܦܣܘܩܐ ܫܬܝܬܝܐ ܒܬ ܫܩܠܚ ܒܛܝܠܘܬܐ، unemployment. Employment ܝܠܗ التشغيل أو التوظيف، unemployment ܝܠܗ بعكس ܕܝܗ، ܝܥܢܝ ܒܛܝܠܘܬܐ. ܩܕܡ ܡܐ ܕܐܙܠܚ ܠܡܝܕܥܬܐ ܠܒܛܝܠܘܬܐ، ܐܝܬܠܢ ܥܠܠ ܠܐܟܐ. ܚܙܐ ܠܗ ܒܛܝܠܘܬܐ ܐܝܟ ܓܠܝܬܐ ܒܣܘܓܐ ܕܟܢܘܫܝܬ̈ܐ ܒܪܢܫܝ̈ܐ ܕܥܒܪ ܘܩܐܡ. ܗܠ ܠܐܟܐ ܥܠܠ ܝܠܗ. ܘܓܘܘܒ ܝܠܗ ܒܪܝܐ ܕܟܢܘܫܝܐ ܗܠ ܘܥܝܪܘܬܐ. ܡܝܠܗ ܡܪܐ ܠܐܘܐ تعليل، ܚܙܐ ܠܗ ܒܛܝܠܘܬܐ ܐܝܟ ܓܠܝܬܐ ܒܣܘܓܐ ܕܟܢܘܫܝܬ̈ܐ ܒܪܢܫܝ̈ܐ ܒܕܥܒܪ ܘܩܐܡ. ܝܠܗ ܚܕ ظاهرة اجتماعية ܓܘ ܟܠܝܗܝ مجتمعات البشرية ܕܐܡܪܚ ܠܗ بالماضي والحاضر. ܘܒܪܝܐ ܕܟܢܘܫܝܐ، ܠܐ ܒܪܝܐ، ܐܝܟ ܒܕܝܦܚ ܠܗ ܠܐ، كلمة ܠܐ، ܠܡܕ ܐܠܦ، ܠܐ ܒܪܝܐ ܕܟܢܘܫܝܐ ܒܪܢܫܝܐ ܕܠܐ ܣܦܩ ܡܢ ܐܗܐ ܓܠܝܬܐ ܒܐܣܟܡܐ ܐܘ ܐܚܪܢܐ. ܝܥܢܝ ܠܐ ܒܪܝܐ ܐܝ مجتمع بشري ܕܐܡܪ ܠܝܬ ܠܝ ܒܛܝܠܘܬܐ. ܘܚܕܢܘܬܐ ܕܪܝܬܐ ܦܪܡܐ ܒܐܘܪܚܐ ܕܡܝܘܬܐ ܕܕܘܪܬܐ ܐܩܢܘܡܝܬܐ ܥܒܕܬܐ ܠܐ ܣܦܩܐ ܡܢ ܓܠܝܬܐ ܕܒܛܝܠܘܬܐ. ܟܠ الدورات الاقتصادية ܠܐ ܣܦܩܝ ܡܢ، ܘܐܗܐ ܗܦܟ ܥܠ ܐܩܢܘܡܝܐ ܕܘܟܬܢܝܐ ܘܐܘܡܬܢܝܐ ܡܢ ܟܕܪܘܝܬܐ ܘܐܕܫܢܬܐ ܘܥܝܪܘܬܐ. ويعكس ܕܐܡܪܚ ܐܝܬܠܗ ܗܦܟܬܐ الاقتصاد المحلي ܕܐܡܪܚ والقومي ܡܢ ܟܕ ܬܠܬܐ ܡܢܕܝܢ̈ܐ: ܪܘܝܬܐ، نمو، ܐܕܫܢܬܐ، نوعه، ܥܝܪܘܬܐ، ܘܕܐܡܪܚ ܠܗ وعي ܕܝܗ. ܘܕܐܡܪܚ ܠܗ ܬܠܬܐ ܓܒܢ̈ܐ ܕܟܢܘܫܝܐ ܐܘ ܐܩܢܘܡܝܐ ܕܘܟܬܢܝܐ ܐܘܡܬܢܝܐ. ܝܥܢܝ ܡܬܝ ܠܗ ܣܘܟܠܐ ܕمختصر ܕܐܘܐ تعليل ܕܐܡܪܚ ܠܗ ܠܝܬ ܐܘܚܕܢܘܬܐ ܟܡܐ ܕܗܘܝܐ ܡܬܩܕܡܢܬܐ. أكيد ܓܘ ܐܘܚܕܢܘܬܐ ܡܬܪܘܝܢܐ ܒܘܫ ܙܝܕܐ ܒܛܝܠܘܬܐ. ܒܣ ܠܝܬ ܚܕ ܐܘܚܕܢܘܬܐ ܕܐܡܪܐ ܐܢܐ 0 ܓܘ 100 ܝܠܗ، 0 ܝܠܗ ܐܢܐ، ܠܝܬ ܠܝ ܟܘ نسبة مئوية ܡܨܥܬ ܒܛܝܠܘܬܐ، ܠܝܬ ܠܝ ܒܛܝܠܘܬܐ. ܟܐ ܗܘܐ ܠܗ ܒܣ ܒܨܘܪܬܐ. ܓܘ ܐܘܚܕܢܘܬܐ ܡܬܪܘܝܢܐ ܙܝܕܐ ܐܝ ܦܚܡܘܬܐ ܒܚܙܚ ܠܗ بعدين ܓܘ ܡܠܘܐܐ ܕܒܬ ܐܬܐ. ܐܟܐ ܐܝܬܠܢ ܥܠܠ ܐܚܪܢܐ، ܛܦܣܢܐ ܒܛܝܠܘܬܐ ܡܢ ܝܨܝܦܐ ܕܥܣܩܘܝܬ̈ܐ ܐܩܢܘܡܝ̈ܐ ܘܟܢܘܫܝܝ̈ܐ ܐܝܢܝ ܕܡܥܒܕܝ ܫܓܘܫܝܐ ܦܪܝܫܐ ܠܦܪܨܘܦܐ ܘܫܘܠܛܢܘܬܐ. ܝܥܢܝ تمثل البطالة ܕܐܡܪܚ ܐܘ ܝܘܕܐ ܒܛܠܬܐ ܐܝܬܠܗ من الصعاب الواضحة، ܐܢ ܐܝܬܠܗ تأثير، ܫܓܘܫܝܐ ܦܪܝܫܐ ܠܦܪܨܘܦܐ ܘܫܘܠܛܢܘܬܐ. ܚܕܟܡܐ اضطرابات ܕܟܐ ܦܝܫܝ للأفراد والحكومة، ܦܘܢܝܐ ܠܡܐ ܕܐܝܬܠܗ ܡܢ ܫܘܦܐ ܡܪܝܡܢܐ، ܐܝܬܠܗ آثار سلبية ܕܐܡܪܚ ܠܗ ܥܠ ܛܟܣܐ ܐܩܢܘܡܝܐ ܘܛܟܣܐ ܟܢܘܫܝܝܐ، طقس النظام الاقتصادي والنظام الاجتماعي. ܠܐܗܐ ܪܒܐ ܡܢ ܐܘܚܕܢ̈ܐ ܓܘ ܬܒܝܠ ܕܪܝܐ ܪܚܫܝ ܠܕܪܫܬܐ ܕܒܛܝܠܘܬܐ ܘܫܪܝܬܐ ܕܥܠܬܐ ܘܦܠܛܐ ܓܘ ܟܢܘܫܝܬ̈ܐ ܒܐܣܟܡܐ ܐܡܝܢܐ ܘܟܫܝܪܐ. ܪܒܐ ܡܢ ܕܘܠ ܓܘܓܝ ܡܗܝ ܪܚܫܝ ܡܗܐ ܕܚܙܝ ܕܪܣܝ ܠܗ ܒܛܝܠܘܬܐ ܘܚܙܝ حل الأسباب ܕܝܗ ونتائج ܕܝܗ ܓܘ مجتمعات ܕܝܗ ܒܐܣܟܡܐ ܐܡܝܢܐ ܘܟܫܝܪܐ بشكل مستمر ونشيط. ܣܒܒ ܐܝܬܠܗ ܡܪܝܡܢܘܬܐ ܪܒܐ للوضع الاقتصادي ܕܐܡܪܚ ܠܗ. ܐܟܐ ܒܬ ܐܬܚ ܝܠܘܦ̈ܐ ܒܟܬܒܚ ܡܐ ܝܠܗ ܚܫܚܝܬ̈ܐ ܐܝܢܝ ܕܗܝܪܝ، ܡܐ ܝܠܗ ܚܫܚܝܬ̈ܐ ܐܝܢܝ ܕܗܝܪܝ ܠܡܬܪܨܬܐ ܕܡܝܕܥܬܐ ܕܒܛܝܠܘܬܐ. ܡܐ ܝܠܗ ܚܫܚܝܬ̈ܐ ܐܝܢܝ ܕܗܝܪܝ ܠܡܬܪܨܬܐ ܕܡܝܕܥܬܐ ܕܒܛܝܠܘܬܐ؟ ܟܬܒܚ، ܐܝܬܠܢ أولاً ܦܘܠܚܢܐ. أولاً ܐܝܬܠܢ ܦܘܠܚܢܐ، العمل. ܩܕܡ ܡܐ ܕܐܬܚ ܠܡܝܕܥܬܐ ܕܦܘܠܚܢܐ ܠܐܟܐ، ܘܠܐ ܡܝܕܥܬܐ ܕܝܗ، ܪܫ ܕܐܢܐ ܢܘܩܙ̈ܐ ܟܬܒܚ ܫܘܐܠܐ: ܡܐ ܝܠܗ ܥܡܘܠܐ ܕܬܟܠ ܥܠܝܗܝ ܦܘܠܚܢܐ؟ ܡܐ ܝܠܗ، ܐܟܐ ܒܟܬܒܚ ܫܘܐܠܐ: ܡܐ ܝܠܗ ܥܡܘܠܐ ܕܬܟܠ ܥܠܝܗܝ ܦܘܠܚܢܐ؟ ما هي العوامل التي يعتمد عليها العمل؟ واحد، ܚܝܠܐ ܕܦܘܠܚܢܐ ܟܢܘܫܝܝܐ ܡܛܝܒܐ. ܣܘܟܠܐ ܕܫܟܝܢ̈ܐ ܡܒܨܪܐ ܡܢܝܗܝ ܐܢܝ ܝܗܠܝ ܡܢ ܫܟܝܢ̈ܐ ܐܝܢܝ ܕܠܐ ܦܠܚܝ. دائماً قوة العمل ܕܐܡܪܚ ܠܗ الاجتماعي ܝܠܗ سكان ܐܢܐ ܕܝܡܨܝ ܦܠܚܝ. سكان بصورة عامة، ܒܣ ܡܒܨܪܚ ܡܢܝܗܝ ܐܢ ܫܟܝܢ̈ܐ ܕܠܐ ܡܨܝ ܦܠܚܝ، ܕܠܐ ܦܠܚܝ. ܐܘܐ ܝܠܗ ܚܝܠܐ ܕܦܘܠܚܢܐ. ܡܢܝܢܐ ܕܫܥܬ̈ܐ ܕܦܘܠܚܢܐ ܫܒܘܥܝܐ ܗܝܪ ܫܟܝܢ̈ܐ ܠܩܝܡܬܐ ܒܝܗ. عدد ساعات العمل ܕܗܘܐ ܗܝܪܬܐ ܠܫܟܝܢ̈ܐ ܠܩܝܡܬܐ ܒܝܗ ܕܦܘܠܚܢܐ. ܕܐ ܒܬ ܐܬܚ ܠܡܝܕܥܬܐ ܕܦܘܠܚܢܐ، ܝܠܗ ܚܝܠܐ ܓܘܫܡܝܐ ܘܗܘܢܝܐ. جسدي وعقلي، ܒܕܪܚ ܠܗ ܣܦܘܩܝ ܐܢܐ فراغات ܝܠܘܦܢ. ܚܝܠܐ ܓܘܫܡܝܐ ܘܗܘܢܝܐ ܕܡܦܠܚ ܠܗ ܒܪܢܫܐ ܓܘ ܓܓܠܐ ܕܚܘܦܛ̈ܐ ܐܩܢܘܡܝ̈ܐ. خاص ܒܡܗܐ ܝܠܗ؟ بالإنسان. ܟܠ ܦܘܠܚܢܐ ܝܠܗ خاص ܒܒܪܢܫܐ ܓܘ ܓܓܠܐ ܕܚܘܦܛ̈ܐ ܐܩܢܘܡܝ̈ܐ ܘܐܘܡܢܝ̈ܐ، الاقتصادية والفنية أو المهنية، ܡܛܠ ܩܢܝܬܐ ܥܠ ܬܚܠܦܢ̈ܐ ܐܘ ܒܪܩܘܒܠܐ. ܩܐ ܥܒܕ ܠܗ ܗܘ ܦܘܠܚܢܐ ܬܐ ܫܩܠ مقابل. ܫܩܠ مقابل، ܝܥܢܝ ܫܩܠ ܐܓܪܐ ܘܐܦܣܘܢܝܬܐ مقابل ܕܝܗ، ܫܩܠ ܥܠܠܐ. ܠܝܬ ܦܘܠܚܢܐ ܗܕܟܐ بدون مقابل. ܦܡܦܠܚ ܠܗ ܡܛܠ ܩܢܝܬܐ ܥܠ ܬܚܠܦܝܬܐ ܐܘ ܒܪܩܘܒܠܐ. ܟܬܒܚ ܠܐܟܐ ܫܘܐܠܐ: ܡܐ ܝܠܗ ܥܡܘܠܐ ܣܓܝܐ ܡܥܒܕܢܐ ܓܘ ܟܫܝܪܘܬܐ ܕܦܘܠܚܢܐ؟ ܡܐ ܝܠܗ ܥܡܘܠܐ ܣܓܝܐ ܡܥܒܕܢܐ ܓܘ ܟܫܝܪܘܬܐ ܕܦܘܠܚܢܐ؟ ܝܥܢܝ ܕܐܡܪܚ ܐܘ ܦܘܠܚܢܐ ܟܫܝܪܐ ܝܠܗ. ܚܘܠܡܢܐ ܓܘܢܝܐ ܠܚܝܠܐ ܕܦܘܠܚܢܐ، الصحة العامة لقوة العمل. ܡܪܕܘܬܐ ܓܘܢܝܬܐ، ܒܣܬܪܝܘܬܐ ܝܕܥܬܢܝܬܐ ܠܚܝܠܐ ܕܦܘܠܚܢܐ، الثقافة العامة ܕܐܡܪܚ ܠܗ. أو التخلف المعرفي، ܝܥܢܝ إما ثقافة، ܒܣܬܪܝܘܬܐ ܓܘܢܝܬܐ ܐܝܐ عكس ܡܪܕܘܬܐ ܓܘܢܝܬܐ عكس ܒܣܬܪܝܘܬܐ ܝܕܥܬܢܝܬܐ ܝܠܗ. ܝܥܢܝ ܐܝܐ ܝܠܗ الثقافة العامة، ܐܝܐ التخلف ܠܚܝܠܐ ܕܦܘܠܚܢܐ. مهم ܝܠܗ ܬܪܬܢ أكيد ܟܡܐ ܬܗܘܐ ܡܪܕܘܬܐ ܒܘܫ ܛܘܠܐ. ܙܘܥܦܐ ܡܨܘܦܐ ܠܦܘܠܚܢܐ، دوافع موجهة للعمل. ܡܐ ܝܠܗ ܙܘܥܦܐ ܕܝܝ، ܡܐ ܝܠܗ دافع ܕܝܝ ܕܩܡ ܫܒܩ ܠܝ ܕܦܠܚܢ. ܗܘܝܕܐ، العادات. ܐܢܐ ܐܪܒܥܐ ܢܘܩܙ̈ܐ ܝܠܗ ܥܡܘܠܐ ܡܥܒܕܢܐ ܓܘ ܟܫܝܪܘܬܐ ܕܦܘܠܚܢܐ. ܢܘܩܙܐ ܬܪܝܢܐ ܡܢ ܠܚܫܚܝܬ̈ܐ ܕܡܗܝܪܝ ܠܝ ܠܡܝܕܥܬܐ ܕܒܛܝܠܘܬܐ ܝܠܗ ܚܝܠܐ ܕܦܘܠܚܢܐ، قوة العمل. ܝܠܗ ܚܝܠܐ ܕܡܠܟ ܠܗ ܒܪܢܫܐ ܥܠ ܦܘܠܚܢܐ ܘܛܘܦܣܢܐ ܓܘ ܐܢܫܐ ܕܡܨܝܬܐ ܗܘܠܢܝܬܐ ܘܗܘܢܢܝܬܐ. المقدرة، ܡܠܟ ܠܗ ܡܢܝ؟ ܒܪܢܫܐ. ܐܚܢܢ ܐܡܪܢ ܦܘܠܚܢܐ ܐܝܬ ܠܗ علاقة ܒܒܪܢܫܐ، ܠܐ ܝܠܗ ܒܚܝܘܐ، ܠܐ ܝܠܗ بالحيوانات. ܓܘ ܟܢܘܫܝܐ ܡܨܝܬܐ ܗܘܠܢܝܬܐ ܘܗܘܢܢܝܬܐ، المادية والعقلية. ܛܫܝܐ ܓܘ ܓܘܫܡܐ ܕܒܪܢܫܐ ܘܓܘ ܦܪܨܘܦܝܘܬܐ، ܕܝܠܗ مخفية ܓܘ جسم الإنسان ܘܓܘ شخصية ܕܝܗ ܚܝܬܐ. ܘܐܢܐ ܒܛܒܘܬܐ ܡܨܝ ܡܦܪܝ ܛܒܬܐ ܗܘܠܢܝܐ. ܐܢܐ ܝܡܨܝ ܥܒܪܝ ܕܥܒܕܚ، مثلا منفعة مادية ܛܐ ܦܪܨܘܦܐ. ܟܕ ܚܝܠܐ ܕܦܘܠܚܢܐ ܕܒܪܐ ܙܝܥ ܫܒܝܠܐ ܕܬܦܪܝܬܐ. ܐܟܐ ܒܕܪܚ ܠܗ فراغ. ܐܘܐ ܝܥܒܕ ܠܝ حركة ܠܣܛܘܟܣܐ ܐܘ ܫܒܝܠܐ ܕܬܦܪܝܬܐ. ܐܙܚ ܠܬܠܝܬܝܐ، ܚܫܚܬܐ ܬܠܝܬܝܬܐ ܝܠܗ ܚܝܠܐ ܦܠܘܚܝܐ، القوى العاملة. ܐܝܐ ܚܝܠܐ ܕܦܘܠܚܢܐ ܝܠܗ ܕܦܪܫܚ ܒܕܝܗ ܝܠܘܦ̈ܐ، ܐܝܐ ܚܝܠܐ ܦܠܘܚܝܐ. ܐܝܐ قوة العمل ܝܠܗ، ܗܐ؟ ܚܝܠܐ ܕܦܘܠܚܢܐ، ܘܐܝܐ ܚܝܠܐ ܦܠܘܚܝܐ، labor force، ܕܝܠܗ القوى العاملة. ܡܝܕܥܬܐ ܕܝܗ ܚܫܒܝ ܦܪ̈ܨܘܦܐ ܡܨܝܢ̈ܐ ܥܠ ܦܘܠܚܢܐ، ܘܐܝܢܝ ܕܩܝܡܝ ܒܦܘܠܚܢܐ ܡܦܪܝܢܐ، ܘܫܩܠܝ ܒܪܩܘܒܠ ܐܗܐ ܦܘܠܚܢܐ ܐܓܪܐ ܟܣܦܝܐ ܐܘ ܡܢܬܢܝܐ. ܐܦ ܚܒܫ ܥܠ ܒܛܝܠܐ ܒܥܝܢܐ ܒܦܘܠܚܢܐ ܡܦܪܝܢܐ ܐܠܐ ܠܐ ܚܙܝ ܠܗ. ܡܢܝ ܝܠܗ قوة العمل ܐܝܐ؟ ܟܠܗ ܦܪ̈ܨܘܦܐ، ܟܠܗ أشخاص ܡܨܝܢ̈ܐ ܥܠ ܦܘܠܚܢܐ، ܝܥܢܝ ܠܐ ܗܘܐ معوق، ܝܡܨܝ ܦܠܚ. ܘܐܝܢܝ ܕܩܝܡܝ ܒܦܘܠܚܢܐ ܡܦܪܝܢܐ ܘܫܩܠܝ ܒܪܩܘܒܠ، ܕܥܒܕܝ عمل ܘܫܩܠܝ مقابل، ܝܥܢܝ ܠܦܠܚܐ ܐܘ ܐܗܐ ܦܘܠܚܢܐ ܐܓܪܐ ܟܣܦܝܐ ܐܘ ܡܢܬܢܝܐ، ܫܩܠܝ أجور نقدية أو عينية أو جزئية. ܐܦ ܚܒܫ ܥܠ ܒܛܝܠܐ ܒܥܝܢܐ ܒܦܘܠܚܢܐ ܡܦܪܝܢܐ ܐܠܐ ܠܐ ܚܙܝ ܠܗ. ܝܥܢܝ ܚܝܠܐ ܦܠܘܚܝܐ ܚܒܫ ܐܢ ܕܦܠܚܝ ܘܐܢ ܕܠܐ ܦܠܚܝ. ܐܢ ܕܦܠܚܝ ܘܫܩܠܐ ܐܓܪܐ، ܐܢ ܕܠܐ ܦܠܚܝ ܒܥܝܢܐ ܒܦܘܠܚܢܐ ܘܡܦܪܝܢܐ ܐܠܐ ܠܐ ܚܙܝ ܠܗ. ܝܥܢܝ ܝܡܨܝ ܥܒܕܝ إنتاج ܘܠܐ ܛܥܝܐ ܐܠܗ ܕܝܗ، ܒܣ ܠܐ ܝܠܗ ܚܙܝܐ ܠܗ. ܐܢܐ ܗܡ ܝܥܒܪܝ ܓܘ، صح ܠܐ ܝܠܗ ܦܠܚܐ، ܒܣ ܐܢܝ ܟܐ ܒܥܝ ܦܠܚܝ، ܒܣ ܠܐ ܝܠܗ ܚܙܝܐ ܠܗ. ܝܥܢܝ ܠܐ ܛܥܝܐ ܠܦܘܠܚܢܐ ܒܣ ܠܐ ܝܠܗ ܚܙܝܐ ܠܗ. إذن ܗܡ ܐܢܐ ܝܥܒܪܝ ܓܘ ܚܝܠܐ ܦܠܘܚܝܐ. ܝܥܢܝ ܟܠ ܐܢ ܕܦܠܚܝ ܘܐܢ ܕܫܩܠܐ ܐܓܪܐ ܘܐܢ ܕܟܐ ܒܥܝ ܦܠܚܝ ܘܠܐ ܝܠܗ ܚܙܝܐ ܠܗ. ܝܡܨܝ ܦܠܚܝ ܘܟܐ ܒܥܝ ܦܠܚܝ، ܡܘ ܒܣ ܟܐ ܒܥܝ ܦܠܚܐ، لازم ܝܡܨܝ ܦܠܚ، ܠܐ ܗܘܐ معوق ܕܐܡܪܚ ܠܗ. ܐܢܐ ܬܪܝ ܟܢܘܫܝܬ̈ܐ ܝܥܒܪܝ ܓܘ ܚܝܠܐ ܦܠܘܚܝܐ ܐܘ القوى العاملة. ܢܘܩܙܬܐ ܐܚܪܝܬܐ ܕܝܠܗ ܪܒܝܥܝܬܐ، ܕܝܠܗ ܡܦܠܚܬܐ ܟܡܝܠܬܐ، ܒܥܒܕܚ ܠܗ ܡܦܠܚܬܐ ܟܡܝܠܬܐ ܠܐܟܐ ܒܫܘܦܐ ܕܓܡܝܪܬܐ. Full employment. ܡܦܠܚܬܐ ܟܡܝܠܬܐ، الاستخدام الكامل. ܝܠܗ ܐܝܟܢܝܘܬܐ ܕܡܛܐ ܓܘܐ ܐܩܢܘܡܝܐ ܐܘܡܬܢܝܐ ܠܡܨܝܢܘܬܐ ܕܡܦܠܚܬܐ ܕܟܠܝܗܝ ܦܪ̈ܨܘܦܐ ܚܝܠܐ ܦܠܘܚܝܐ ܒܨܘܝܐ ܥܠ ܦܘܠܚܢܐ. ܝܠܗ ܚܕ حالة ܓܘ الاقتصاد القومي ܕܐܡܪܚ ܠܗ، ܡܦܠܚܬܐ ܕܟܠܝܗܝ ܦܪ̈ܨܘܦܐ ܕܚܝܠܐ ܦܠܘܚܝܐ ܒܨܘܝܐ ܥܠ ܦܘܠܚܢܐ ܘܡܨܝܢܐ ܐܠܗ ܘܒܥܝܢܐ ܓܘܗ ܒܐܓܪܐ ܦܪܝܣܐ. ܟܠܗ أشخاص ܕܝܠܗ موجود ܓܘ ܕܐܘܐ ܚܝܠܐ ܦܠܘܚܝܐ ܓܘ قوى العاملة ܕܩܡ ܫܩܠܚ ܠܗ ܡܩܕܡ ܥܕܢܐ، ܡܦܠܚ ܠܗ ܟܠܗ ܐܢ ܕܒܥܝܢܐ ܓܘܗ ܒܐܓܪܐ ܦܪܝܣܐ، بالأجور السائدة. ܩܪܚ ܠܗ ܡܦܠܚܬܐ ܟܡܝܠܬܐ. ܐܟܐ ܡܢܕܝ ܝܠܗ ܒܐܡܪܐ ܠܢ، ܐܟܐ مهم ܝܠܗ ܗܘ تعليل، ܡܦܠܚܬܐ ܟܡܝܠܬܐ، ܒܨܘܪܐܝܬ ܐܝܬ ܓܘ ܟܠܝܗܝ ܛܟܣ̈ܐ ܐܩܢܘܡܝ̈ܐ. من النادر ܗܘܝܐ موجودة ܓܘ قلة، نادر. ܘܗܘܠܗ ܒܐܡܪܐ، ܟܕ ܡܦܠܚܬܐ ܕܡܠܬܐ ܝܠܗ ܫܘܝܐ ܡܢ ܡܦܠܚܬܐ ܕܦܪܣܐ ܓܘܗ ܐܝܟܢܝܘܬܐ ܕܒܛܝܠܘܬܐ ܩܛܝܪܝܬܐ. البطالة الإجبارية ܕܩܪܚ ܠܗ. البطالة الإجبارية. ܝܠܗ ܚܕ ܡܢܕܝ خيالي إنه ܕܡܦܠܚܚ ܡܦܠܚܬܐ ܟܡܝܠܬܐ. ܠܝܬ ܓܘ ܕܘܠܬ ܐܝܬ ܠܗ ܡܦܠܚܬܐ ܟܡܝܠܬܐ. ܡܐܟ ܕܐܡܝܪܢ، ܐܘܚܕܢܘ̈ܬܐ ܡܬܩܕܡܢ̈ܐ ܟܐ ܗܘܝ ܩܪܝܒܐ ܪܒܐ ܡܢ ܡܦܠܚܬܐ ܟܡܝܠܬܐ، ܘܐܘܚܕܢܘ̈ܬܐ ܡܬܪܘܝܢ̈ܐ ܟܐ ܗܘܝ ܪܚܩܐ ܪܒܐ ܡܢ ܡܦܠܚܬܐ ܟܡܝܠܬܐ. ܝܥܢܝ ܝܠܗ ܚܕ ܡܢܕܝ خيالي ܕܥܒܕܚ ܡܦܠܚܬܐ ܟܡܝܠܬܐ، ܟܠܗ ܦܠܚ̈ܐ ܦܠܚܝ ܘܠܐ ܗܘܐ ܠܢ ܒܛܝܠܘܬܐ. ܡܢ ܕܗܝ ܡܩܕܡܘܬܐ ܕܐ ܒܐܬܚ ܒܥܒܕܚ ܡܝܕܥܬܐ ܠܒܛܝܠܘܬܐ، البطالة. ܡܐ ܝܠܗ ܒܛܝܠܘܬܐ؟ لازم ܝܕܥܚ ܡܝܕܥܬܐ ܕܝܗ. ܝܠܗ ܓܠܝܬܐ ܡܫܪܝܐ ܡܐܟܐ البطالة، unemployment ܐܡܝܪܢ، ܝܠܗ employment ܝܠܗ توظيف، ܘunemployment ܝܠܗ البطالة. ܓܠܝܬܐ ܬܦܨܢܐ ܓܘ ܠܐ ܥܒܕܬܐ ܕܦܪܨܘܦܐ ܐܝܢܝ ܕܝܠܗ ܒܫܢ̈ܐ ܕܦܘܠܚܢܐ. ܐܝܢܝ ܝܠܗ ܫܢ̈ܐ ܕܦܘܠܚܢܐ؟ ܝܥܢܝ ܡܢ 18، 20، 21، حسب قوانين الأمم المتحدة. أكيد الأمم المتحدة ܐܡܪܐ أقل ܡܢ 18 ܠܐ ܡܨܐ ܦܠܚ. 18، 20، 21 ܐܢܐ ܝܠܗ ܫܢ̈ܐ ܕܦܘܠܚܢܐ، وطبعا ܗܠ 40، 50 ܫܢ̈ܐ. ܠܚܘܦܛܐ ܐܩܢܘܡܝܐ ܡܬܚܐ ܙܒܢܢܝܐ ܡܬܚܒܐ ܠܐܝܟܢܝܘܬܐ ܦܠܝܛܐ ܡܢ ܨܒܝܢܘܬܐ ܫܒܘܩ ܡܨܝܬܝܗܝ ܥܠ ܦܘܠܚܢܐ ܘܒܥܝܬܝܗܝ ܒܝܗ ܘܒܘܨܝܐ ܥܠܝܗܝ. ܟܠܫ مهمة ܝܠܗ، ܝܠܗ ظاهرة. ܡܬܠܐ ܡܢܝ؟ ܠܐ ܥܒܕܬܐ ܕܦܪܨܘܦܐ ܐܝܢܝ ܕܝܠܗ، ܝܥܢܝ ܐܢ ܙܥܘܪ̈ܐ ܠܐ ܚܫܒܚ ܠܗ، ܘܐܢ ܓܘܪ̈ܐ بعمر ܣܒ̈ܐ ܠܐ ܚܫܒܚ ܠܗ ܓܘ ܐܟܐ. لازم ܗܘܝ ܓܘ ܫܢ̈ܐ ܕܦܘܠܚܢܐ، ܐܡܝܪܢ ܡܢ 18 إلى 50 سنة تقريبا. ܚܘܦܛܐ ܐܩܢܘܡܝܐ ܡܬܚܐ ܙܒܢܢܝܐ ܡܬܚܒܐ في فترة زمنية محددة ܠܐܝܟܢܝܘܬܐ ܦܠܝܛܐ ܡܢ ܨܒܝܢܘܬܝܗܝ، رغبة ܕܝܗܝ، ܫܒܘܩ ܡܢ ܡܨܝܬܝܗܝ، ܐܝܬ ܠܗ رغبة ܒܦܘܠܚܢܐ، ܘܐܝܬ ܠܗ ܡܨܝܬܐ، ܐܝܬ ܠܗ مقدرة، ܠܐ ܝܠܗ معوقين، ܘܒܥܝܬܝܗܝ ܒܝܗ ܘܒܘܨܝܐ ܥܠܝܗܝ. ܚܙܘܡܘܢ، ܐܪܒܥܐ ܡܢܕܝܢ̈ܐ ܟܠܫ مهمة. ܨܒܝܢܐ أول شي، الرغبة لازم ܗܘܝܐ موجودة. ܡܘ ܡܝܬܢ ܚܕ ܠܝܬ ܠܗ ܨܒܝܢܐ أصلا. ܡܨܝܬܐ، لازم ܗܘܐ ܚܕ ܒܛܝܠܐ، ܐܝܬ ܠܗ ܡܨܝܬܐ ܒܣ ܒܛܝܠܐ ܝܠܗ، ܐܝܬ ܠܗ مقدرة ܒܣ ܠܐ ܝܠܗ ܦܠܚܐ. ܒܥܝܬܐ، ܐܝܬ ܠܗ رغبة، ܐܝܬ ܠܗ ܒܥܝܬܐ ܒܝܗ ܘܒܘܨܝܐ ܥܠܗ، ܟܐ ܒܥܐ ܠܗ ܘܐܝܬ ܠܗ طلب ܐܠܗ ܕܝܗ ܗܘܠܗ ܛܥܝܐ ܐܠܗ. ܒܘܨܝܐ ܥܠܗ، ܡܘܕܝ ܝܗܘܐ ܒܝܬܐ ܘܟܐ ܒܥܐ ܦܠܚ، ܡܘܪܢ ܓܘ ܒܛܝܠܘܬܐ ܡܒܢܝܐ ܐܬܝ ܒܛܝܠܐ ܝܘܢ. ܐܘ ܕܠܐ ܛܥܝܐ ܠܦܘܠܚܢܐ، ܕܝܠܗ ܕܠܐ ܟܐ ܒܥܐ ܦܠܚ، ܐܘܐ ܠܐ ܥܒܪ ܠܟ ܓܘ ܒܛܝܠܘܬܐ. ܐܡܝܪܢ، ܐܝܬ ܠܗ رغبة ܘܐܝܬ ܠܗ قدرة ܘܐܝܬ ܠܗ ܒܥܝܬܐ ܐܠܗ ܘܐܝܬ ܠܗ ܒܘܨܝܐ ܥܠܗ. ܟܠܫ مهم ܝܠܗ ܐܢ ܐܪܒܥܐ ܡܢܕܝܢ̈ܐ ܕܥܒܪ ܓܘ ܒܛܝܠܘܬܐ. ܒܐܬܚ بعدين ܐܝܬܠܢ، ܓܘܢܐܝܬ ܒܛܝܠܘܬܐ ܪܡܙܐ ܠܦܘܪܫܘܢܝܐ ܒܝܢ ܟܡܝܘܬܐ ܕܦܘܠܚܢܐ ܓܠܝܚܐ ܘܟܡܝܘܬܐ ܕܦܘܠܚܢܐ ܡܘܦܠܚܐ. بصورة عامة، البطالة تمثل ܡܗܐ، ܐܟܐ ܒܕܪܚ ܠܗ ܣܦܘܩܝܐ. فرق بين، ܝܥܢܝ ناقص ܟܡܝܘܬܐ ܕܦܘܠܚܢܐ ܓܠܝܚܐ المعروض، ܒܨܝܪ ܟܡܝܘܬܐ ܕܦܘܠܚܢܐ ܡܘܦܠܚܐ. ܟܡܐ ܝܠܗ معروض ܘܟܡܐ ܝܘܚ ܡܘܦܠܚܐ. ܐܝܐ ܦܠܛܐ ܒܛܝܠܘܬܐ. ܒܐܬܚ ܕܐܗܐ ܠܡܨܥܕ ܒܛܝܠܘܬܐ، تعريف معدل البطالة ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܓܘ دول العالم، ܟܐ ܡܦܠܚܝ ܠܗ دائما معدلات البطالة لدولة فلانية ܒܐܡܪܚ. ܟܐ ܡܨܚ ܟܬܒܚ ܓܘ Google أهم معدلات البطالة لدول العالم، ܦܠܛܝ ܠܗ ܦܚܡܘܬܐ ܐܡܝܬܐ، نسب مئوية مختلفة، 3 ܓܘ 100، 10 ܓܘ 100، 20 ܓܘ 100، ܟܡܐ ܕܗܘܝܐ ܕܘܠܐ متخلفة ܙܝܕܐ، ܟܡܐ ܕܙܝܕܐ ܐܝ ܦܚܡܘܬܐ ܕܡܨܥܕ ܒܛܝܠܘܬܐ، ܝܥܢܝ ܠܐ ܝܠܗ ܐܩܢܘܡܝܐ ܛܒܐ ܐܘܐ، ܠܐ ܝܠܗ اقتصاد جيد. ܟܡܐ ܕܒܨܪܐ، ܝܥܢܝ ܐܢ ܐܘܚܕܢܘ̈ܬܐ ܡܬܩܕܡܢ̈ܐ ܝܠܗ ܘܗܠ ܓܘܓܐ ܕܪܣܬ. ܡܨܥܕ ܒܛܝܠܘܬܐ ܦܐܫ ܡܝܕܥܬܐ ܕܝܗ، ܦܐܫ ܚܫܝܒܐ ܡܚܘܝܢܐ ܐܩܢܘܡܝܐ ܪܫܝܐ ܠܥܒܕܐ ܐܩܢܘܡܝܐ. ܝܠܗ ܚܕ ܡܢܕܝ ܪܒܐ اقتصادي ܕܐܡܪܚ ܠܗ، ܚܕ سجل ܐܘ ܚܕ بيان اقتصادي ܪܒܐ واضح، ܪܒܐ أساسي للعمليات الاقتصادية، ܟܕ ܐܩܢܘܡܝܐ ܣܩܒܠ ܡܢ ܒܛܝܠܘܬܐ ܥܠܝܬܐ ܘܐܡܝܢܬܐ، ܣܩܒܠ ܡܢ ܛܠܩܬܐ ܕܡܥܠܐ ܬܦܪܝܬܢܝܐ. ܐܢ ܟܡܐ ܕܗܘܝܐ ܒܛܝܠܘܬܐ، ܝܥܢܝ ܐܝܬܠܢ فقدان للموارد الإنتاجية ܕܐܡܪܚ، ܘܫܘܝܐ ܕܬܦܪܝܬܐ ܗܘܐ ܕܠܐ ܡܥܠܢ̈ܐ ܬܦܪܝܬܢܝ̈ܐ ܫܘܝܘܬܢܝ̈ܐ. ܐܚܢܢ ܝܕܥܚ ܚܕ ܡܢ ܣܛܘܟܣ̈ܐ ܕܬܦܪܝܬܐ ܐܢܢܩܝܐ ܝܠܗ ܦܘܠܚܢܐ، ܕܝܠܗ ܚܕ ܡܢ ܣܛܘܟܣ̈ܐ ܐܢܢܩܝ̈ܐ ܕܐܡܪܚ ܠܗ. ܐܟܐ ܐܝܬܠܢ ܫܘܐܠܐ، ܡܐ ܝܠܗ ܣܗܡܐ ܕܦܝܫܝ ܡܦܘܠܓܐ ܥܠܝܗܝ ܫܟܝܢ̈ܐ ܠܦܘܬ ܕܪܫܝܬܐ ܕܐܩܢܘܡܝܐ؟ ܐܢܐ ܢܘܩܙܐ ܒܟܬܒܚ ܫܘܐܠܐ ܐܠܗ، ܡܐ ܝܠܗ ܣܗܡܐ ܕܦܝܫܝ ܡܦܘܠܓܐ ܥܠܝܗܝ ܫܟܝܢ̈ܐ ܠܦܘܬ ܕܪܫܝܬܐ ܐܩܢܘܡܝܐ؟ واحد، ܦܪܨܘܦܐ ܐܝܢܝ ܕܡܘܦܠܚ ܠܗ ܒܚܕܟܡܐ ܐܕܫ̈ܐ ܕܦܘܠܚܢܐ ܒܥܕܢܐ ܕܥܒܕܬܐ ܕܡܘܢܝܐ. أشخاص ܦܝܫ ܠܗ ܡܘܦܠܚܐ ܒܚܕܟܡܐ أنواع العمل ܕܐܡܪܚ ܠܗ ܒܥܕܢܐ ܕܥܒܕܬܐ ܕܡܘܢܝܐ ܐܘ ܥܕܢܐ ܕܥܒܕܬܐ ܕإحصاء. اثنين، ܦܪܨܘܦܐ ܐܢܐ ܕܝܠܗ، ܕܐܡܪܚ ܠܗ ܒܪܝܐ ܕܚܝܠܐ ܕܦܘܠܚܢܐ ܘܠܐ ܛܠܒܝ ܫܬܐ. ܝܠܗ خارج، ܝܥܢܝ ܡܨܝ ܦܠܚܝ ܒܣ ܐܢܝ ܠܐ ܓܒܝ وظيفة. متمكنين ܝܠܗ، ܠܐ ܡܨܝ، ܠܐ ܝܠܗ ܥܓܒܐ ܠܗ ܐܢܐ أيضا ܒܪܝܐ ܕܚܝܠܐ ܕܦܘܠܚܢܐ. ܦܪܨܘܦܐ ܐܝܢܝ ܕܛܠܒܝ ܫܬܐ، ܐܠܐ ܐܝܢܝ ܠܐ ܒܨܝ ܐܠܗ ܟܕ ܚܫܒܝ ܠܐ ܡܨܝ ܕܩܢܝ ܠܗ. ܟܐ ܒܥܝ وظيفة، ܒܣ ܠܐ ܡܟܝ ܠܗ ܓܢܗ، ܠܐ ܐܙܠܝ ܛܥܝ، ܣܒܒ ܚܫܒܝ إنه ܠܐ ܡܨܝ ܩܢܝ ܐܠܗ ܕܝܗ. ܦܪܨܘܦܐ ܐܝܢܝ ܕܛܠܒܝ ܫܬܐ ܘܒܨܝ ܥܠܗ، ܐܠܐ ܐܝܢܝ ܠܐ ܚܙܝ ܠܗ ܫܬܐ ܕܛܠܒܝ ܠܗ. ܝܥܢܝ ܟܐ ܒܥܝ ܠܗ، ܟܐ ܛܠܒܝ ܠܗ، ܘܟܐ ܛܥܝ ܐܠܗ ܕܝܗ، ܒܣ ܠܐ ܚܙܝ ܠܗ. واضح ܝܠܗ ܝܠܘܦ̈ܐ؟ ܚܙܐ ܠܢ أول شي ܦܪܨܘܦܐ بصورة عامة، بعدين ܒܪܝܐ ܕܚܝܠܐ ܕܦܘܠܚܢܐ ܘܠܐ ܛܠܒܝ ܫܬܐ، ܛܠܒܝ ܫܬܐ ܠܐ ܒܨܝ ܐܠܗ، ܛܠܒܝ ܘܒܨܝ ܐܠܗ. ܬܐ ܕܐܟܠܗ ܦܘܪܫܘܢܝܐ ܒܝܢ ܕܐܢܐ ܢܘܩܙ̈ܐ. ܘܒܥܕܢܐ ܕܡܚܫܚܬܐ ܕܒܛܝܠܘܬܐ، ܒܡܨܥܬ ܒܛܝܠܘܬܐ ܝܠܗ ܦܚܡܘܬܐ ܠܐ ܡܘܦܠܚܬܐ ܒܛܝܠܐ ܡܢ ܚܝܠܐ ܦܘܠܚܢܐ ܠܟܘܢܫܐ ܕܚܝܠܐ ܦܠܘܚܝܐ. ܟܠܫ مهمة ܝܠܗ ܐܝ معادلة ܕܕܪܚ ܠܗ ܓܘ مستطيل ܝܠܘܦ̈ܐ ܘܚܦܨܚ ܠܗ. ܣܒܒ ܐܝܬܠܢ ܛܘܦܣܐ ܕܒ ܐܙܠܚ ܐܠܗ ܕܝܗ ܓܘ نهاية فصل ܘܫܘܠܡܐ ܕܦܣܘܩܐ ܕܦܗܡܚ ܠܗ ܐܘ ܡܢܕܝ. ܐܝܬܠܢ ܡܨܥܬ ܒܛܝܠܘܬܐ ܫܘܐ ܡܢܝܢܐ ܕܒܛܝܠܐ ܡܢ ܦܘܠܚܢܐ ܒܪܫ ܟܘܢܫܐ ܕܚܝܠܐ ܦܠܘܚܝܐ 70%. دائما ܟܠ ܡܨܥܐ، ܟܠ معدل، ما لازم ܗܘܐ بالأخير بالمية. ܡܐܟ معدل الدرجات ܕܝܘܟ ܝܐܡܪܚ ܟܡܐ ܝܠܗ ܡܢ 100، ܝܐܡܪܘܬܘܢ 80 ܡܢ 100 مثلا. 80 ܓܘ 100 ܝܠܗ معدل ܕܝܝ، 90 ܡܢ 100، 60 ܡܢ 100، 70 وهكذا. ܟܠ ܡܨܥܐ ܣܢܝܩܐ ܝܠܗ ܕܪܓܐ ܐܡܝܐ ܩܪܚ ܠܗ، درجة مئوية، ܦܚܡܘܬܐ ܐܡܝܬܐ، النسبة المئوية. ܐܝ نسبة المئوية ܡܐܝܟܐ ܦܠܛܚ ܠܗ؟ ܡܘܕܚ ܠܗ 70%. ܐܡܝܪܢ ܡܐ ܐܝܬܠܢ؟ ܐܝܬܠܢ ܡܢܝܢܐ ܕܒܛܝܠܐ ܡܢ ܦܘܠܚܢܐ ܥܠ ܟܘܢܫܐ ܕܚܝܠܐ ܦܠܘܚܝܐ. ܡܢܝܢܐ ܕܒܛܝܠܐ ܡܢ ܦܘܠܚܢܐ ܥܠ ܟܘܢܫܐ ܕܚܝܠܐ ܦܠܘܚܝܐ 70%. ܕܒ ܐܙܠܚ ܝܠܘܦ̈ܐ، ܒܣ مؤقتا ܒܐܙܠܚ التمرين ܬܕܚܝܠܚ ܠܗ وبعدين ܒܕܝܪܚ ܟܡܠܚ ܡܠܘܐܐ ܕܝܢ. ܐܝܬܠܢ تمرين اللي موجود بنهاية ܦܣܘܩܐ ܦܬܐ ܕ93، صفحة 93. ܕܐܙܠܚ ܠصفحة 93، ܐܝܬܠܗ تمرين ܠܐܝܐ ܡܨܥܬ ܒܛܝܠܘܬܐ ܬܕܦܗܡܚ ܠܗ. مادام ܛܥܠܢ ܠܕܝܐ ܬܕܚܝܠܚ ܠܗ ܦܬܐ ܕ93، ܕܝܠܗ موضوع ܕܡܨܥܐ ܕܒܛܝܠܘܬܐ، ܐܢ ܚܙܚ ܠܗ ܣܘܪܓܕܐ ܝܠܗ، نهاية سؤالي ܗܘܠܗ موجود. ܗܘܠܗ ܚܫܒܢܬܐ ܕܡܨܥܐ ܕܒܛܝܠܘܬܐ. ܡܢ ܣܘܪܓܕܐ ܕܐܬܐ ܒܐܬܐ ܠܘܟ ܒܐܡܪܘܟ ܚܫܒܢ ܐܘ ܡܦܠܛ ܡܨܥܐ ܕܒܛܝܠܘܬܐ. ܬܚܙܝܐ ܐܝܬܠܢ ܫܝܬܐ، ܘܐܝܬܠܢ ܡܢܝܢܐ ܕܫܟܝܢ̈ܐ، ܘܐܝܬܠܢ ܡܢܝܢܐ ܕܚܝܠܐ ܦܠܘܚܝܐ، ܐܟܐ ܒܟܬܒܐ ܚܝܠܐ ܦܠܘܚܝܐ، ܐܢܐ ܒܫܦܚ ܠܗ ܒܟܬܒܐ ܚܝܠܐ ܦܠܘܚܝܐ، ܡܢܝܢܐ ܕܒܛܝܠܐ ܡܢ ܦܘܠܚܢܐ، ܘܡܨܥܐ ܕܒܛܝܠܘܬܐ. ܐܝܐ ܝܠܗ مهم، ܟܒܢܐ ܡܢ 100، ܐܝܐ بالمية. ܒܝܗܒܠ ܠܘܟܘܢ ܐܢܐ معلومات ܓܘ امتحان، ܐܚܬܘܢ ܓܘܒܘܬܘܢ ܠܐܟܐ، ܐܝܐ لازم ܡܠܐ ܐܘ ܣܘܪܓܕܐ ܠܐܟܐ. ܡܐ ܒܐܡܪܘܟ؟ ܡܢ ܣܘܪܓܕܐ ܕܐܬܐ ܐܫܟܚ ܐܘ ܡܦܠܛ ܡܨܥܐ ܕܒܛܝܠܘܬܐ. أرقام لازم ܦܠܛܝ ܠܐܟܐ بالمئوية، ܓܘ 100 ܝܥܢܝ. أرقام مئوية. ܬܐܬܚ ܝܠܘܦ̈ܐ ܐܝܐ ܫܝܬܐ ܝܠܗ ܐܚܢܝ ܐܢܐ ܒܣ للاطلاع ܝܠܗ، ܠܐ ܥܒܕܚ استفادة ܡܢܗ ܓܘ حل، ܓܘ ܫܪܝܐ. ܐܝܬܠܢ ܡܢܝܢܐ ܕܫܟܝܢ̈ܐ أيضا، ܐܚܢܝ ܐܝܢܝ ܝܠܗ مهم ܐܝܐ. ܐܘܐ حقل، ܐܘܐ حقل. ܚܝܠܐ ܦܠܘܚܝܐ ܘܒܛܝܠܐ ܡܢ ܦܘܠܚܢܐ. ܐܟܐ ܟܠܗ ܫܟܝܢ̈ܐ، ܙܥܘܪ̈ܐ ܘܓܘܪ̈ܐ ܘܒܟܬܬ̈ܐ ܘܢܫ̈ܐ ܘܟܠܗ. ܐܟܐ ܚܝܠܐ ܦܠܘܚܝܐ، ܐܡܝܪܢ ܕܥܒܕܚ ܠܗ ܚܝܠܐ ܦܠܘܚܝܐ، ܐܝܐ ܡܢܝܢܐ ܕܒܛܝܠܐ ܡܢ ܦܘܠܚܢܐ. ܟܬܒܚ ܠܗ ܬܩܘܠܬܐ ܕܝܗ ܝܠܘܦ̈ܐ، معادلة ܕܝܗ، ܬܟܪܚ ܬܒܪܐ ܕܝܗ، ܒܟܬܒܚ ܡܨܥܐ ܕܒܛܝܠܘܬܐ ܓܘ ܣܘܪܓܕܐ ܕܦܗܡܚ ܠܗ ܐܘ ܚܘܬܐ ܕܝܗ، ܡܐ ܫܘܐ؟ ܫܘܐ ܡܢܝܢܐ ܕܒܛܝܠܐ ܡܢ ܦܘܠܚܢܐ ܥܠܠ، ܒܪܫ ܡܢܝܢܐ ܕܚܝܠܐ ܦܠܘܚܝܐ. ܡܬܟܪܢ ܚܕܐ ܓܗܐ ܐܚܪܬܐ، ܟܠܫ مهمة ܝܠܗ، ܠܐ ܒܪܝ بالعكس، 70%. ܬܢܢ ܚܕܐ ܓܗܐ ܐܚܪܬܐ ܒܟܬܒܚ ܠܗ معادلة ܚܘ ܣܘܪܓܕܐ، ܡܐ ܒܟܬܒܚ؟ ܡܨܥܐ ܕܒܛܝܠܘܬܐ ܫܘܐ ܡܢܝܢܐ ܕܒܛܝܠܐ ܡܢ ܦܘܠܚܢܐ ܒܗܘܝ ܓܘ ܥܠܝܐ، ܘܡܢܝܢܐ ܕܚܝܠܐ ܦܠܘܚܝܐ ܒܗܘܝ ܓܘ ܬܚܬܝܐ. 70%. ܐܡܝܪܢ ܐܘܐ حقل ܚܝܠܐ ܦܠܘܚܝܐ ܒܪܫ ܒܛܝܠܐ. ܒܛܝܠܐ دائما ܐܠܬܚܬ ܝܗܘܝ ܬܟܪܚ. العفو، ܒܛܝܠܐ ܥܠܠ ܝܗܘܝ، ܒܛܝܠܐ ܡܢ ܦܘܠܚܢܐ ܒܪܫ ܡܢܝܢܐ ܕܚܝܠܐ ܦܠܘܚܝܐ. ܒܛܝܠܐ ܒܪܫ ܡܢܝܢܐ ܕܚܝܠܐ ܦܠܘܚܝܐ. ܝܥܢܝ ܒܛܝܠܐ ܗܘܝ ܥܠܠ ܘܡܢܝܢܐ ܕܚܝܠܐ ܦܠܘܚܝܐ ܗܘܝ ܐܠܬܚܬ. دائما ܒܛܝܠܐ ܗܘܝ ܥܠܠ، دائما ܐܢ ܚܙܚ ܒܛܝܠܐ لازم ܗܘܝ أقل ܡܢ ܚܝܠܐ ܦܠܘܚܝܐ. ܠܐ ܒܪܝ ܕܗܘܝ، ܝܥܢܝ ܠܝܬܢ نفسه، حالة مثالية ܝܠܗ ܐܝܐ، ܝܥܢܝ ܠܐ ܝܠܗ موجودة ܓܘ دول، ܘܠܐ ܒܪܝ ܕܗܘܝ أكبر ܡܢܗ. زين، لازم ܗܘܝ أقل ܡܢܗ. دائما ܥܠܝܐ لازم ܗܘܝ أقل ܡܢ ܬܚܬܝܐ. ܐܢ ܦܝܫ بالعكس ܝܥܢܝ ܓܠܝܛܐ ܒܚܕ ܕܘܟܬܐ. ܡܬܟܪܢ ܚܕܐ ܓܗܐ ܐܚܪܬܐ. ܥܠܝܐ ܩܪܚ ܠܗ البسط ܓܘ ܬܒܪܐ، ܐܚܢܝ دائما ܐܝܬܠܢ ܬܒܪܐ. ܐܘ ܥܠܝܐ ܗܘܐ ܒܘܫ ܙܥܘܪܐ ܡܢ ܬܚܬܝܐ. ܣܒܒ أكيد ܒܛܝܠܐ ܝܠܗ أقل ܡܢ ܟܠܗ ܚܝܠܐ ܦܠܘܚܝܐ. ما معقول ܗܘܝ أكثر ܡܢܗ. لأن ܐܢܝ ܗܘܠܗ ܓܘ ܕܐܘܐ ܚܝܠܐ ܦܠܘܚܝܐ. زين؟ ܐܝܐ قوة العمل ܝܠܗ. ܐܢܐ ܒܛܝܠܐ ܝܠܗ، ܘܐܢ ܦܪܫܚ ܐܘܐ ܒܐܘܐ ܦܠܛܝ ܐܢܬܝ ܦܠܚܝ. فدائما ܒܛܝܠܐ ܗܘܝ أقل ܡܢ ܚܝܠܐ ܦܠܘܚܝܐ. ܒܬ ܐܬܢ ܐܢܐ ܡܦܠܚܢ ܬܩܘܠܬܐ ܕܦܠܛܢ ܐܝ ܩܕܡܝܬܐ. ܡܐ ܒܕ ܐܡܪܢ؟ 75,000، 75,000 ܒܪܫ 500,000. ܐܡܪܢ ܥܠ البطيلة، ܐܠܬܚ ܝܠܗ ܦܠܘܚܝܐ. ܥܦܝ ܒ100، ضرب 100. ܥܒܕܢ ܐܝܐ معادلة مختصرة، ܘܨܝܦܪ ܡܢ ܨܝܦܪ، ܦܠܛܐ ܫܘܝܐ ܠܐܟܐ ܒܟܬܒܚ 15 ܓܘ ܡܐ، 15%. ܝܥܢܝ ܡܨܥܬ ܒܛܠܘܬܐ ܕܐܝܐ ܐܘܚܕܢܘܬܐ ܒܐܝܐ ܫܢܬܐ، ܗܘܐ 15 ܓܘ ܡܐ. ܡܐܝܟܐ ܡܘܬܝܐ ܠܝ؟ ܡܢ ܚܝܠܐ ܦܠܘܚܐ ܘܒܛܝܠܐ ܕܦܘܠܚܢܐ. ܒܐܬܢ ܠܬܪܝܢܬܐ. ܗܡ ܐܢܐ ܒܕܪܢ 100,000 ܒܛܝܠܐ ܒܪܫ 800,000، 800,000 ܥܦܝ ܒ100، ܦܠܛܐ ܠܝ ܟܡܐ؟ 12 ܘܦܠܓܐ، 12 ܦܪܘܫܐ 5 ܓܘ ܡܐ. ܒܐܬܢ ܠܬܠܝܬܝܬܐ. 150,000 ܦܠܝܓ، ܠܐ ܒܪܝܐ 100,000، ܓܠܛܐ ܝܠܗ ܐܝܐ، ܗܐ؟ ܒܕܪܚ مليون. ܩܝ ܝܠܗ ܓܠܛܐ؟ لأنه ܠܝܬ ܒܛܝܠܐ أكثر ܡܢ ܚܝܠܐ ܦܠܘܚܝܐ، ܐܡܪܢ لازم ܗܘܐ ܒܘܫ ܒܨܘܪܐ ܡܢܗ. فقط ܨܝܦܪ ܠܐ ܝܠܗ موجود، ܝܠܘܦ ܐܚܢܢ ܒܟܬܒܚ ܠܗ ܕܝܠܗ مليون. ܦܝܫܐ 150,000 ܦܠܝܓ مليون ܥܦܝ ܒ100. ܟܡܐ ܦܠܛܐ؟ ܦܠܛܐ 15 ܓܘ ܡܐ. ܦܠܛܐ 15 ܓܘ ܡܐ. وهكذا، ܓܘܓܢ ܐܢ ܐܚܪܢܐ ܐܝܬ ܠܝ ܫܢܢ̈ܐ دائما، ܘܐܝܬ ܠܝ ܐܡܪܢ ܐܝܐ 100,000 ܡܕܪܣܚ ܠܗ ܐܝܬ ܫܢܬܐ ܕ2000، ܡܕܪܣܚ ܠܗ 100,000، ܘܡܩܣܡܚ ܒܛܠܘܬܐ ܒܪܫ ܚܝܠܐ ܦܠܘܚܝܐ ܥܦܝ ܒ100، دائما ܠܐ ܡܢܫܚ، ܐܝܬܠܢ ܕܐܡܪܚ ܠܗ ضرب 100، دائما ضرب 100 ܕܠܐ ܡܢܫܚ ܠܗ. ܐܝܐ ܟܠܫ مهمة ܝܠܗ ܝܠܘܦ̈ܐ ܕܡܨܥܬ ܒܛܠܘܬܐ. ܒܬܢܢ ܚܕܐ ܓܗܐ ܚܕܬܐ ܩܢܘܢܐ، ܡܨܥܬ ܒܛܠܘܬܐ ܫܘܐ ܡܢܝܢܐ ܕܒܛܝܠܐ ܡܢ ܦܘܠܚܢܐ ܒܪܫ ܡܢܝܢܐ ܕܚܝܠܐ ܦܠܘܚܝܐ ܥܦܝ ܒ100. ܒܪܫ ܡܢܝܢܐ ܕܚܝܠܐ ܦܠܘܚܝܐ ܒܪܫ 100. واضح ܝܠܗ ܝܠܘܦ̈ܐ بالنسبة ܠܡܨܥܬ ܒܛܠܘܬܐ؟ مهمة ܝܠܗ ܕܟܬܒܚ ܠܗ، ܘܐܡܪܢ ܒܐܡܪܢ ܐܘܐ، ܐܫܟܚ ܡܢ ܣܘܪܓܕܐ ܕܐܬܐ، ܐܫܟܚ ܡܨܥܬ ܒܛܠܘܬܐ أو معدل البطالة. ܕܝܪܚ ܠܦܬܐ ܕ81 ܝܠܘܦ̈ܢ ܥܙܝܙ̈ܐ. ܕܝܪܚ ܡܟܡܠܚ ܡܠܘܐܐ ܕܝܢ ܒܬܪ ܡܐ ܫܩܠܢ ܛܘܦܣܐ ܥܠ ܡܨܥܬ ܒܛܠܘܬܐ. ܒܕܝܪܚ ܠܦܬܐ ܕ81 ܕܝܠܗ ܐܡܪܐ ܠܢ بموضوع ܥܠܬܐ ܕܒܛܠܘܬܐ. ܥܠܬܐ ܕܒܛܠܘܬܐ، أسباب البطالة. ܟܬܒܚ ܡܐ ܝܠܗܝ ܥܒܘܕ̈ܐ ܡܥܒܕܢ̈ܐ ܥܠ ܒܛܠܘܬܐ، ܐܘ ܡܐ ܝܠܗܝ ܥܠܬܐ ܕܒܛܠܘܬܐ. ܬܪܬܢܐ ܫܘܐܠܐ ܕܪܣܬ ܝܠܗ. ܡܐ ܝܠܗܝ ܥܒܘܕ̈ܐ ܡܥܒܕܢ̈ܐ ܥܠ ܒܛܠܘܬܐ، ܐܘ ܡܐ ܝܠܗܝ ܥܠܬܐ ܕܒܛܠܘܬܐ، أسباب البطالة. ܐܝܬܠܢ ܥܒܘܕ̈ܐ ܓܘܝ̈ܐ ܡܥܒܕܢ̈ܐ ܥܠ ܒܛܠܘܬܐ. مهمة ܝܠܗ، داخلية. ܐܝܟ ܡܐ ܐܝܬܠܢ ܛܘܦܣܐ ܐܠܝܗܝ ܪܝܡܬܐ ܕܡܨܥܬ ܕܪܘܝܬܐ ܕܫܟܝܢܐ ܕܝܠܢܐܝܬ ܒܐܘܚܕܢ̈ܐ ܡܬܪܘܝܢ̈ܐ، ارتفاع معدل نمو السكان ܕܐܡܪܚ، وخاصة ܐܝܟܐ؟ ܓܘ دول النامية. ܙܝܕܬܐ ܕܢܦܩܢܐ ܕܛܟܣܐ ܝܘܠܦܢܝܐ ܡܢ ܟܠܝܗܝ ܦܥܘܝ̈ܐ ܝܘܠܦܢܝ̈ܐ. ارتفاع تكاليف ܕܐܡܪܚ النظام التعليمي ܡܢ ܟܠ الفروع العلمية. ܬܪܥܬܐ ܕܦܠܘܚܐ ܡܢ ܒܪܝܐ ܕܐܩܢܘܡܝܐ، ܐܢ ܝܗܘܐ ܦܠܘܚܐ ܐܬܝܐ ܐܘ ܦܠܘܚܐ ܬܘܬܒ̈ܐ، مهاجرين من العمال، ܐܘ ܡܬܓܘܣܢ̈ܐ ܕܘܟܬܢܝ̈ܐ، ܐܘ النازحين المحليين ܕܐܡܪܚ ܠܥܠܬ̈ܐ ܦܪ̈ܝܫܐ ܐܩܢܘܡܝ̈ܐ ܐܘ سياسي ܐܘ ܟܢܘܫܝܝܐ ܘܫܪܟܐ. ܝܥܢܝ ܡܐܟ ܕܦܝܫ ܗܘܐ ܠܗ ܓܘ نزوح مثلا، ܐܬܐ ܠܗ، ܡܐܟ ܕܐܡܪܚ ܦܠܚ ܠܗ ܒܕܘܟܢ̈ܐ، ܐܬܐ ܠܗ بأجور أقل، ܡܐܟ ܕܐܡܪܚ أكيد ܐܝܬ ܗܘܐ ܠܗ ܡܥܒܕܢܘܬܐ ܓܘ فترة داعش. ܕܠܐ ܡܨܝܬܐ ܕܐܩܢܘܡܝܐ ܕܘܟܬܢܝܐ ܥܠ ܒܪܝܬܐ ܕܟܫܝܬܐ ܪܫܡܠܝܬܐ ܝܠܗ تراكم الرأسمال، ܐܠܨܝܐ ܐܘ ܡܠܝܢܐ ܠܩܝܡܬܐ ܒܫܘܪܬܚܐ ܓܘ ܬܪܡܝܬܐ ܐܩܢܘܡܝܐ، الاستثمار ܕܐܡܪܚ ܠܗ ܓܘ مشاريع الاقتصادية ܦܪ̈ܝܫܐ ܡܢ ܫܬܐܣܝܬܐ ܐܘ ܪܘܚܬܐ ܐܘ ܛܘܘܪܐ. ܐܢܐ ܥܡܘܠܐ ܓܘܝܐ ܝܠܗ. ܥܡܘܠܐ ܒܪܝܐ ܡܥܒܕܢܐ ܠܒܛܝܠܘܬܐ ܝܠܗ ܬܪܝ ܢܘܩܙ̈ܐ. ܐܠܦ، ܐܝܟܢܝܘܬܐ ܕܐܩܢܘܡܝܐ ܬܒܝܠܝܐ ܕܥܒܪ ܠܗ ܕܘܪ̈ܝܬܐ ܐܩܢܘܡܝ̈ܐ ܕܝܠܢܐܝܬ ܩܘܦܣܐ ܐܩܢܘܡܝܐ، ܩܪܚ ܠܗ الركود الاقتصادي. ܕܘܪ̈ܝܬܐ، الدورات الاقتصادية، ܐܝ ܒܫܩܠܚ ܠܗ بالتفصيل ܓܘ ܫܢܬܐ ܕܐܬܝܐ ܓܘ ܣܕܪܐ ܬܪܥܣܝܪܝܐ. ܕܘܪ̈ܝܬܐ ܐܩܢܘܡܝ̈ܐ، وخاصة ܐܝܬܠܢ ܕܘܪܬܐ ܕܩܘܦܣܐ ܐܩܢܘܡܝܐ ܐܘ الركود الاقتصادي. ܒܝܬ، ܝܠܗ ܡܥܒܕܢܘܬܐ ܕܓܕܫܐ ܬܒܝܠܝܐ ܐܝܢܝ ܕܒܪܝ ܓܘ ܦܪܝܫܐ ܕܐܩܢܘܡܝܐ ܘܡܥܒܕ ܠܓܫܦܝܬܐ ܐܩܢܘܡܝܐ ܬܒܝܠܝܐ. ܝܠܗ الأحداث الدولية ܕܐܡܪܚ ܠܗ، ܕܒܪܝ ܓܘ مختلف الاقتصاديات ܕܐܝܬܠܗ انهيار ܐܘ تحطم، ܐܝܬܠܗ تصادمات ܕܐܡܪܚ، ܟܫܦܝܬܐ ܕܝܠܗ تصادمات اقتصادية دولية ܐܘ ܐܘܚܕܢܝܐ ܕܐܡܪܚ ܠܗ. ܐܢܐ ܐܡܝܪܢ ܐܝܬܠܢ ܥܡܘܠܐ ܓܘܝܐ ܘܥܡܘܠܐ ܒܪܝܐ ܡܥܒܕܢܐ ܥܠ ܒܛܠܘܬܐ ܐܘ ܥܠܬܐ ܕܒܛܠܘܬܐ، ܘܫܩܠܢ ܒܛܠܘܬܐ ܡܝܕܥܬܐ ܕܝܗ، ܘܫܩܠܢ ܡܨܥܬ ܒܛܠܘܬܐ ܕܝܠܗ ܐܢܢܩܝܐ ܕܝܠܗ ܡܢܝܘܬܐ ܠܐܟܐ، ܐܟܐ ܡܦܠܚܚ ܡܐܟ ܕܐܡܝܪܢ ܡܢܝܘܬܐ، ܘܚܙܐ ܠܢ ܣܘܪܓܕܐ ܕܡܘܦܠܚ ܠܢ ܓܘ ܕܝ ܡܨܥܬ ܒܛܠܘܬܐ، ܬܢܢ ܚܕܐ ܓܗܐ ܐܚܪܬܐ ܝܠܗ ܡܢܝܢܐ ܕܒܛܝܠܐ، دائما ܒܛܝܠܐ ܗܘܝ ܥܠܠ، ܘܟܘܢܫܐ ܕܚܝܠܐ ܦܠܘܚܝܐ ܗܘܐ ܐܠܬܚ، ܘܐܝܬܠܢ ܥܦܝܦ 100، دائما ضرب 100. ܐܝܐ معادلة ܪܒܐ مهمة ܝܠܗ. ܡܢ ܐܡܪܝ ܐܫܟܚ ܡܨܥܬ ܒܛܠܘܬܐ، ܝܠܗ معدل البطالة ܕܐܡܪܚ ܠܗ. ܡܨܥܬ ܒܛܠܘܬܐ ܝܠܗ معدل البطالة، ܝܠܗ عبارة عن ܬܒܪܐ، عن كسر. ܡܢܝܢܐ ܕܒܛܝܠ̈ܐ ܡܢ ܦܘܠܚܢܐ، طبعا ܒܝܗܒܠ ܠܗ ܝܗܒܐ ܓܘ سؤال. ܡܢܝܢܐ ܕܒܛܝܠ̈ܐ ܘܟܠ ܐܢܫܐ ܚܝܠܐ ܦܠܘܚܝܐ، أو مجموع قوة العمل ܕܐܡܪܚ ܠܗ ܥܦܝܦ 100 أو ضرب 100. ܟܠܫ مهمة ܝܠܗ ܕܝܕܥܚ ܠܗ ܐܝܐ معادلة، ܕܡܦܠܚܚ ܓܘ ܕܝܗ معدل البطالة، ܡܐܟ ܕܓܘܓܠܢ ܣܘܪܓܕܐ ܕܗܘܝܠܢ ܕܝܗܘܐ ܒܫܢ̈ܐ ܘܡܢܝܢܐ ܕܫܟܝܢ̈ܐ. أهم شي ܐܢܐ ܡܢ ܣܘܪܓܕܐ ܡܐ ܡܦܠܛܢ ܓܘ ܕܝܗ؟ ܦܠܛܢ ܡܢܝܢܐ ܕܚܝܠܐ ܦܠܘܚܝܐ، ܘܡܦܠܛܢ ܡܢܝܢܐ ܕܒܛܝܠ̈ܐ. ܡܐܟ ܕܐܡܝܪܢ، ܐܠܠ لازم ܗܘܐ ܒܙܘܪܐ ܡܢ ܐܠܬܚܬ، ܠܐ ܒܪܝܐ ܒܗܦܟܐ، ܠܐ ܒܪܝܐ بالعكس ܡܐܟ ܕܐܡܪܚ. لأنه ܐܢ ܥܒܕܚ ܠܗ بالعكس ܒܙܝܕܐ ܡܢ 100، ܐܚܢܢ دائما ܝܠܗ بين 1 إلى 99% ܕܐܡܪܚ نسبة البطالة. ܘܐܡܝܪܢ ܠܝܬܢ دولة ܡܨܥܬ ܒܛܠܘܬܐ ܓܘ ܕܝܗ ܝܠܗ 0. ܠܐ ܒܪܝܐ، ܝܠܗ ܚܕ ܡܢܕܝ خيالي، ما معقولة ܟܠܝܗܝ ܦܠܚܝ، ܗܪ ܐܝܬܠܢ ܒܛܝܠ̈ܐ. ܒܣ ܡܐܟ ܕܐܡܝܪܢ ܬܢܚ ܠܗ ܚܕܐ ܓܗܐ ܐܚܪܬܐ، ܟܠܗ ܐܘܚܕܢܘ̈ܬܐ ܡܬܩܕܡܢ̈ܐ ܐܘ ܡܬܛܘܪܢ̈ܐ، ܒܚܡܘܬܐ ܐܡܝܬܐ ܗܘܝܐ ܒܨܘܪܬܐ، نسبة أو معدلات البطالة ܕܐܡܪܚ ܠܗ ܗܘܝܐ قليلة ܪܒܐ. ܟܠܗ ܐܘܚܕܢܘ̈ܬܐ متخلفة ܐܘ نامية ܐܡܪܚ ܠܗ، ܗܘܝܐ ܙܝܕܐ عشرينات وثلاثينات ܘܡܛܝܐ 60% و35% و40%. ܦܐ ܝܡܨܘܬܘܢ ܐܝܟ ܕܦܝܐ ܠܘܟܘܢ ܥܙܝܙ̈ܐ ܥܒܪܘܬܘܢ ܓܘ Google، ܟܬܒܘܬܘܢ النسب المئوية لمعدلات البطالة في العالم ܕܐܡܪܚ. ܦܠܛܝ ܠܘܟܘܢ نسب مئوية من أقل دولة إلى أعلى دولة. ܐܚܬܘܢ ܡܚܝ ܠܗ ܚܘܓܒ ܛܠܝܟܘܢ، ܝܡܨܘܬܘܢ ܥܒܕܘܬܘܢ، ܕܡܦܠܚܚ ܠܗ internet ܒܚܕ ܡܢܕܝ مفيد، ܚܕ ܡܢܕܝ ܐܝܬ ܠܗ ܡܝܬܪܢܘܬܐ ܓܘ ܝܘܠܦܢ ܕܝܝ. ܠܐ ܝܠܗ ܒܣ ألعاب ووسائل التواصل الاجتماعي، ܝܠܗ ܝܘܠܦܢܐ. ܒܥܒܪܢ ܓܘ Google ܟܬܒܢ ما هي أهم نسب معدلات البطالة في العالم، ܦܠܛ ܠܝ ܚܕ ܣܘܪܓܕܐ، ܐܝ بأغلب الدول ܓܘ عالم. ܟܠ ܚܕ ܗܘܝ ܠܝ ܟܡܐ ܝܠܗ ܡܨܥܬ ܒܛܠܘܬܐ ܕܝܗ، ܐܘ ܟܡܐ ܝܠܗ معدل بطالة ܕܝܗ، ܡܢ ܦܚܡܘܬܐ ܐܡܝܬܐ. ܡܐܝܟܐ ܐܬܐ ܠܗ ܦܚܡܘܬܐ ܐܡܝܬܐ؟ ܡܢ ܕܐܝܐ ܥܦܝܦ 100. ܐܡܝܪܢ ܟܠ ܦܚܡܘܬܐ ܐܡܝܬܐ ܐܢܐ لازم ܗܘܐ ܠܝ ܥܦܝܦ 100 ܐܒܕܝܐ. ܬܕ ܝܡܨܢ ܐܡܪܢ ܐܗܐ ܝܠܗ ܡܨܥܬ ܒܛܠܘܬܐ.